ເຂົານ້ຳມາຈາກໄຫນ? ບ້ານນີ້ ນ້ຳໃຊ້ອະ ມາຈາກໄຫນ? ເນີ້ຍ ນ້ຳ ນ້ຳກັນ ນ້ຳອັນ ບໍ່ເຈາະ ໃຊ້ດ້ວຍກັນ ໃຊ້ດ້ວຍກັນ. ນີ້ດີກວ່າ ໄມ່ມີນ້ຳລຳບາກເລີຍ. ໃຊ່ ເຫັນບາງທີຕ້ອງໄປໄກເອົານ້ຳມາ ແຕ່ກໍພໍລຳບາກຈ້ະ ໄມ່ມີນ້ຳ ລຳບາກ. ໄມ່ມີນ້ຳ ໄມ່ມີໄຟຈະລຳບາກ. ເຂົາຈະເຈາະແລ້ວຈະເກັບຕັງ ແລ້ວກໍມາໃຊ້ລວມກັນ. ຢ່າງນີ້ກໍດີ ອັນນີ້. ສະບາຍດີ ສະບາຍດີ FC ຝັ່ງລາວຝັ່ງໄທເນາະ ພີ່ນ້ອງເນາະ. ຍິນດີຕ້ອນຮັບເຂົ້າສູ່ຊ່ອງບ່າວຜູ້ໄທບ້ານນາ Channel ຄືເກົ່າລະ ພີ່ນ້ອງເນາະ. ມື້ນີ້ບ່າວຜູ້ໄທຊິພາ FC ມາຫານ້ອງສາວ ສາວຫຼ້າເນາະ ພີ່ນ້ອງ ນ້ອງສາວຫຼ້າເນາະ ສາວຊົນເຜົ່າຕາໂອ້ຍ ພີ່ນ້ອງເນາະ. ແລ້ວກະມີນ້ອງໃໝ່ເນາະ ນ້ອງໃໝ່ນຳ ພີ່ນ້ອງເອີຍ. ບໍ່ຮູ້ວ່ານ້ອງໃໝ່ເພິ່ນຊິຢູ່ເຮືອນຫຼືບໍ່ເນາະ. ຕອນນີ້ໃຫ້ນ້ອງຫຼ້າເພິ່ນໄປນຳນ້ອງສາວໃໝ່ຢູ່ເຮືອນ ມາຢູ່ເຮືອນຂອງນ້ອງສາວ ສາວຫຼ້າເນາະ ພີ່ນ້ອງເນາະ. ແລ້ວກະໃຫ້ນ້ອງເພິ່ນໄປຊື້ນ້ຳດື່ມ ແລ້ວກະມີແນວນ້ອງຢາກກິນຫັ້ນແຫຼະເນາະ ພີ່ນ້ອງເນາະ. ແລ້ວກະມາມື້ນີ້ກະບ່າວຜູ້ໄທມາກັບທີມງານເນາະ ພີ່ນ້ອງ. ແລ້ວກະມີທັງ FC ເພິ່ນເນາະ ທັງອ້າຍໜຸ່ມໄຕ້ຫວັນເພິ່ນ ພີ່ນ້ອງເນາະ. ເພິ່ນມາຢ້ຽມສາວໆຢູ່ໃນເຂດຊົນນະບົດນີ້ລະ ພີ່ນ້ອງ. ເປັນຈັ່ງໃດກະໄປຕິດຕາມຮັບຊົມນຳກັນເນາະ ພີ່ນ້ອງເນາະ. ເພາະວ່າຕອນນີ້ເພິ່ນນັ່ງຖ້າຢູ່ໃນຕູບນ້ອຍແລ້ວ ພີ່ນ້ອງເນາະ. ນີ້ພີ່ນ້ອງເອີຍ ຕອນນີ້ບ່າວຜູ້ໄທກະຮອດເຮືອນຂອງນ້ອງສາວຫຼ້າແລ້ວ ພີ່ນ້ອງເອີຍເນາະ. ຢູ່ໃນໝູ່ບ້ານຂອງນ້ອງສາວຫຼ້າແລ້ວເນາະ. ບ່າວຜູ້ໄທກະເຈັບຄໍນະ ພີ່ນ້ອງເນາະ ຄໍແຫບນະ ພີ່ນ້ອງ. ມື້ນີ້ຄໍແຫບເນາະ. ນ້ອງໆເພິ່ນຍັງໄປຊື້ນ້ຳ ພີ່ນ້ອງເອີຍ ຍັງບໍ່ທັນມາຊ້ຳ ພີ່ນ້ອງ. ແລ້ວກະມີແຕ່ທີມງານນີ້ແຫຼະນັ່ງຢູ່ນີ້ເນາະ. ເປັນ 2526 ປີ 2526 50,000 ກວ່າ ສູງມາກ 52,000 ລາຄາສູງມາກ 40 ກວ່າປີກ່ອນ. ສະບາຍດີລູກພີ່ 50 ປີ. ໄປທາງໃດມັນ? ສະບາຍດີທັງ FC ທັງບ່າວຜູ້ໄທເນາະ. ມື້ນີ້ກໍໄດ້ມາຫາເລາະຢູ່ ມາຢ້ຽມຢາມນ້ອງຢູ່ເຮືອນຢູ່ຊານນີ້. ຫານ້ອງສາວ ມາຢາມນ້ອງສາວ ສາວຫຼ້າເນາະ. ຕອນນີ້ເພິ່ນຍັງໄປຫາຊື້ແນວກິນມາຮັບທີມງານເນາະ. ເພິ່ນໄປຊື້ຫຍັງເນາະ? ເພິ່ນໄປຊື້ ຊື້ນຳບໍ່? ຊື້ອາຫານ ຊື້ອາຫານເປັນປູເປັນປານີ້ແຫຼະ. ຊື້ອາຫານມາເນາະ ໃຫ້ສູ່ທີມງານກິນ ເພາະວ່າທີມງານກໍຊື້ມາກະແນວກິນກໍຫຼາຍໆຢ່າງຢູ່ ພີ່ນ້ອງເອີຍ. ນີ້ນະ ນີ້ ມີໝາກໄມ້ນັ້ນລະ ນີ້ ແລ້ວກະນ້ຳ ຝາກຂອງຕ້ອນເລັກໆນ້ອຍໆ ຝາກຂອງຕ້ອນຫຼາຍຢູ່ ພີ່ນ້ອງເອີຍ. ໃຫ້ນ້ອງເພິ່ນໄປຊື້ເຂົ້າໜົມຂະໜົມ ນ້ຳທີ່ນ້ອງຢາກກິນເນາະ ພີ່ນ້ອງ. ບັນຍາກາດມື້ນີ້ກໍເປັນບັນຍາກາດອົບເອົ້າເນາະ ພີ່ນ້ອງ. ມັນຮ້ອນ ພີ່ນ້ອງເອີຍ ຮ້ອນແຮງນີ້ລະ ຮ້ອນແຮງເລີຍ. ມື້ວານນີ້ກໍສີເອົ້າໆ ຝົນຢາກຕົກເນາະ ພີ່ນ້ອງ ແຕ່ມື້ນີ້ກໍຍັງຢາກເອົ້າຢູ່ ແລ້ວກໍມີແສງແດດອອກມາ ຮ້ອນ ຮ້ອນຫຼາຍ ພີ່ນ້ອງເອີຍ. ວິວງາມອີ່ຫຼີ ພີ່ນ້ອງເອີຍ ທາງຫຼັງ ວິວໝູ່ບ້ານຂອງນ້ອງສາວຫຼ້າ ນ້ອງສາວໃໝ່ເນາະ ພີ່ນ້ອງ. ຕອນນີ້ກໍນັ່ງຖ້ານ້ອງໆເພິ່ນມາ ພີ່ນ້ອງເອີຍ. ຕອນນີ້ຍັງໃຫ້ແຂກນັ່ງຖ້ານ້ອງໆຢູ່ເນາະ ພີ່ນ້ອງ. ໂອ້ ນ້ອງສາວເພິ່ນມາແລ້ວ ພີ່ນ້ອງ. ສອງສາວເພິ່ນນະ ພີ່ນ້ອງ ຂີ່ລົດ ໂອ້ ເຕັມຖົງຢາງບັກໃຫຍ່ ພີ່ນ້ອງ. ມາເບິ່ງ ມາເບິ່ງດູ ມາໃຫ້ອ້າຍເບິ່ງດູ. ປ້າ ຄືຫຼາຍແທ້ບັດນີ້. ເບິ່ງ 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 ພີ່ນ້ອງ ພີ່ນ້ອງ. ໂອ້ ພີ່ນ້ອງ ໂອ້ ຖົງບັກໃຫຍ່ ພີ່ນ້ອງເອີຍ. ນ້ອງເພິ່ນຄືໄດ້ຫຼາຍແທ້ນ້ອງ. ປ້າ ໂອ້ ພີ່ນ້ອງ ອ້າໂທ້ ອ້າຍໜຸ່ມໄຕ້ຫວັນຫົວໃຈຮ້ອຍໂລ. ພີ່ເລັກນີ້ ມີຜູ້ບ່າວມາຫາເນາະ ມີ FC ມາຫາເນາະ. ສອງມື້ແລ້ວ ພີ່ນ້ອງເອີຍ ມາຢູ່ນີ້. ໝາກໄມ້ກໍມີ ຄືຊິແມ່ນເພິ່ນກໍຕິດໃຈສາວໆເທົ່ານີ້ລະ ພີ່ນ້ອງເອີຍເນາະ. ນັ່ງ ໄມ່ ພີ່ນ້ອງເອີຍ ໂອ້ ມີໄອສະຄຣີມ ໄອສະຄຣີມ ໄອຕິມ ໄອຕິມເນາະ ກະແລັມເນາະພີ່ນ້ອງ. ອາດຈະມີສຽງລົບກວນເນາະພີ່ນ້ອງເນາະ ເພາະວ່າມັນມີສຽງລົດເນາະ ເພາະວ່າຢູ່ໃກ້ກັບແຄມທາງພີ່ນ້ອງເອີຍ ຢູ່ໃກ້ກັບແຄມທາງເນາະ ມັນຈະມີສຽງລົບກວນແດ່ໜ້ອຍໜຶ່ງພີ່ນ້ອງເອີຍ. ໂອ້ ເຍອະແຍະເລີຍ. ໂອ້ ພີ່ນ້ອງ ທີມງານກໍນັ່ງຖ້າ. ໃຊ່ ມາໃຫ້ນ້ອງນ້ອງແດ່ບໍ່? ຊິໃຊ້ຂະໜອງນ້ອງເດ້ຊະ ຂະໜອງນ້ອງເດ້. ເອົາຈານມາກ່ອນກໍໄດ້ ແລ້ວຈັ່ງໃຫ້ເຂົາປັນແບ່ງໃຫ້ເຂົາເຈົ້າກິນນຳເນາະລູກພີ່. ກິນໜ້ອຍໜຶ່ງກໍໄດ້ຕິລູກພີ່ ກິນແຕ່ເປັບຊີລູກພີ່. ລູກພີ່ໃຫຍ່ເຮົານີ້ກິນແຕ່ເປັບຊີພີ່ນ້ອງເອີຍ ແລ້ວບໍ່ກິນຫຍັງຫຼາຍນະ ເພິ່ນກິນແຕ່ເປັບຊີ. ໄອຕິມນີ້ນະ ໂຄດເຍອະເລີຍໄອຕິມ. ທັງບ້ານກໍໄດ້ ໃຊ້ກັນກິນໄດ້ໄໝ ຍັງຢູ່ຫຼາຍເດີ ລະລາຍນີ້ ລະລາຍ. ທຳ ບ້ານນີ້ກິນໄມ່ໝົດ ຖ້າໄມ່ໃສ່ຕູ້ ຕູ້ກ່ອນນີ້ລະລາຍເລີຍ. ຕ້ອງມີຕູ້ແຊ່ແຂງ. ໃຊ່. ອະໄລ? ອໍ ເດັກນ້ອຍອະ ເດັກໆ ເດັກໄມ່ເຍອະບ້ານນີ້. ນີ້ອະ ແມ່ນເດັກເຍອະ ບາງທີເດັກ ຄືປະເທດລາວຮູ້ສຶກແລ້ວ ສອນໄມ່ຄ່ອຍດີ ສອນເດັກໄມ່ຄ່ອຍດີ. ໃຊ່. ໂອ້ ຜົມໄມ່ຊອບເລີຍ ດື້ກໍດື້ເກີນ ຊອບຫຼົງສຽງ ສຽງດັງໆ ເດັງໆ. ກິນກະແລັມພີ່ນ້ອງ ກິນກະແລັມຖ້າເນາະ. ນ້ອງໆເພິ່ນຍັງຂຶ້ນໄປເອົາຈານເອົາຫຍັງມາໃສ່ແນວກິນຢູ່ນີ້ພີ່ນ້ອງ. ພໍ່ນ້ອງໄປໃສເນາະ? ອອກໄຮ່. ໄປລ້ຽງງົວ. ອໍ ລ້ຽງງົວແທນເຈົ້າ ແທນນ້ອງເນາະ. ບັດນີ້ໃຫ້ພໍ່ໄປ ພໍ່ເຖົ້າໄປລ້ຽງງົວແທນ ເພາະວ່າລູກເຂີຍຊິມາ ລູກເຂີຍຊິມາຫາລູກສາວເນາະ. ໃຫ້ພໍ່ເຖົ້າໄປລ້ຽງງົວເນາະພີ່ນ້ອງ. ໂອ້ ນ້ອງສາວໃໝ່ກັບນ້ອງສາວ ເດ້ ຢູ່ ເດ້ ເພິ່ນຢູ່ກັບໃກ້ໆ. ໄມ່ເປັນໄລ ໄມ່ເປັນໄລ ນັ່ງດ້ວຍກັນໄມ່ເປັນໄລ. ນີ້ນ້ອງ ຢູ່ຫວ່າງນີ້ນ້ອງ ມັນຈັ່ງແຈ້ງນ້ອງ. ນີ້ນ້ອງນັ່ງຫວ່າງນີ້ມັນແຈ້ງ. ມາເຮັດນັ້ນກ່ອນກໍໄດ້. ມື້ນີ້ສອງສາວຍັງແຕ່ງໂຕງາມເລີຍມື້ນີ້ພີ່ນ້ອງ. ອາກາດກໍຮ້ອນແຮງນີ້ພີ່ນ້ອງເອີຍ. ໂອ້ ນ້ອງສາວເພິ່ນກໍເອົາແບບພັດລົມທຳມະຊາດພີ່ນ້ອງເອີຍ. ນ້ອງໃໝ່ ໃຜໄປລ້ຽງງົວນ້ອງມື້ນີ້ນ້ອງໃໝ່? ໃຜໄປລ້ຽງງົວນ້ອງ? ແມ່. ແມ່. ໂອ້ ສ່ວນນ້ອງຫຼ້າໃຜໄປລ້ຽງ? ພໍ່ໄປລ້ຽງເນາະ. ໂອ້ ພີ່ນ້ອງ ເພິ່ນລໍຖ້າທີມງານເນາະ ເພາະວ່າທີມງານວ່າຊິມາຫາເນາະ ແລ້ວກະນັດນ້ອງໃຫ້ນ້ອງລໍຖ້າພີ່ນ້ອງເອີຍ. ນັ່ງລົມກັນພີ່ນ້ອງ ມາຫຼິ້ນຢູ່ໃນເຮືອນຂອງນ້ອງສາວຫຼ້າເນາະພີ່ນ້ອງ. ສັນຍານກໍບໍ່ມີພີ່ນ້ອງ ຢູ່ໝູ່ບ້ານຂອງນ້ອງສາວນີ້ເນາະພີ່ນ້ອງ. ບໍ່ຮູ້ວ່າເປັນແບບໃດ ຄືວ່າໃກ້ໆຢູ່ກັບຕົວເມືອງຢູ່ເນາະ. ມັນບໍ່ໄດ້ເນາະນ້ອງເນາະ. ແຕ່ລະປີກໍບໍ່ໄດ້ແມ່ນບໍ່? ແຕ່ຜ່ານມາກໍເນາະ ແຊັດໄດ້ ໂທ ແຊັດບໍ່ໄດ້ເລີຍ. ອໍ ເອົາ ເວລາແຊັດນີ້ນ້ອງໄປຢູ່ບ່ອນໄດ້ບໍ່? ເຮືອນ. ບາງບ່ອນໄດ້ ບາງບ່ອນບໍ່ໄດ້. ໂອ້ໂຫ ຢູ່ເຮືອນຂອງນ້ອງສາວໃໝ່ກະມີແຕ່ສອງບ່ອນເນາະ ນ້ອງໃໝ່ເນາະ. ໂອ້ ບາງບ່ອນກະບໍ່ມີສັນຍານພີ່ນ້ອງເອີຍ. ະຍາກເນາະ ອັນຫຼິ້ນໂທລະສັບກະຍາກພີ່ນ້ອງ ມັນບໍ່ມີສັນຍານ ຍາກ. ເສີບ ເສີບ ເສີບໃຫ້ນ້ອງໆແດ່ ເນາະ. ຢ່າຖ້າໃຫ້ແຕ່ນ້ອງເສີບຫຼາຍ ໃຫ້ເສີບໃຫ້ນ້ອງ. ເສີບໃຫ້ນ້ອງກິນແດ່. ເຈົ້າບໍ່ເຖິງ ສີບົວເລີຍ. ເອົາສີບົວໃຫ້. ສີບົວ ສີບົວ. ເອົາສີບົວ ໃສ່ໃຫຍ່ອອກ. ໂອ້ຍ ໂອ້ຍ ໃຫ້ກັນແລ້ວ ໂທດ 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 ໂທດທີ ໂທດທີ. ພີ່ນ້ອງກິນເຂົ້າແລ້ວບໍ່? ມາແລ້ວ. ກິນເຂົ້າເຊົ້າແລ້ວ. ມອນຈະມື້ຄືນຫິວໄໝ? ນ້ອງຫຼ້າເດີ ໄດ້ອາຫານຫຍັງກິນນ້ອງ? ກິນປາ. ອໍ ໂອ້ ລົດແລ່ນຕາມທາງພີ່ນ້ອງເອີຍ ສຽງລົບກວນເນາະ. ສາວໄມກິນເຂົ້າຫຍັງມື້ເຊົ້ານີ້ ສາວໄມ? ປາ. ກິນປາເນາະ. ໂອ້ ສຸນ້ອງ ມັນຢູ່ໃກ້ເຊຕິນ້ອງ? ຢູ່ໃກ້ເຊບໍ່? ໂອ້ ເພາະວ່າບ້ານຂອງນ້ອງແມ່ນຢູ່ໃກ້ກັບແຄມເຊ ແລ້ວກະໄດ້ກິນປາເນາະພີ່ນ້ອງເນາະ. ຜູ້ໃດໄປຫາປານ້ອງໄມ? ພໍ່ນ້ອງບໍ່? ບໍ່ ອ້າຍ. ອ້າຍ ໂອ້ ນ້ອງໄມ ນ້ອງອັນສາວຫຼ້າເດ້ ໄປຫານ້ອງ? ອ້າຍກັບນ້ອງ. ອ້າຍກັບນ້ອງ. ພີ່ນ້ອງເອີຍ ເພິ່ນກໍສະແດງວ່າອາຫານການກິນກະມີຢູ່ພີ່ນ້ອງເອີຍ ຖ້າວ່າດຸພີ່ນ້ອງ ຖ້າບໍ່ດຸນີ້ກະບໍ່ໄດ້ກິນນັ້ນລະພີ່ນ້ອງ. ເປັນໃດສຸອ້າຍມາສອງມື້ ເປັນໃດ ບໍ່ໄດ້ລົບກວນບໍ່ ຫຼືວ່າເປັນໃດ? ບໍ່ໄດ້ລົບກວນຫະ? ບໍ່ລົບກວນ. ໂດຍ ດີໃຈຢູ່ບໍ່? ດີໃຈ. ດີໃຈບໍ່? ໂອ້ ດີໃຈຢູ່ພຸ້ນເນາະ ທີ່ມີ FC ມາຫາພີ່ນ້ອງເອີຍ ແຕ່ວ່ານ້ອງກະຢາກຄາວຽກເນາະ ຢາກແຕ່ຄາວຽກນະພີ່ນ້ອງ ແຕ່ວ່ານ້ອງກະຂາດວຽກມາພີ່ນ້ອງເອີຍ ຢູ່ກັບທີມງານເນາະພີ່ນ້ອງ ເພາະວ່ານັດໃຫ້ນ້ອງຢູ່ເຮືອນພີ່ນ້ອງ. ແຕ່ລະມື້ນ້ອງໆແມ່ນຈະໄປລ້ຽງງົວພີ່ນ້ອງເອີຍ ແລ້ວກະອອກສວນອອກໄຮ່ລະພີ່ນ້ອງ ແຕ່ມື້ນີ້ກະມີຜູ້ໄປແທນແລ້ວພີ່ນ້ອງເອີຍ. ມື້ຄືນນີ້ຝົນຕົກບໍ່ຢູ່ບ້ານນ້ອງ? ບໍ່. ບໍ່ໄດ້ຕົກ. ມື້ຄືນນີ້ສອງສາວນີ້ບໍ່ມີຜູ້ບ່າວມາຫຼິ້ນນຳບໍ່ຄືນ? ມີຢູ່ບໍ່? ບໍ່ມີ. ໂອ້ ມານອນເລີຍແມ່ນບໍ່? ຢາກກິນເດ້ ພີ່ນ້ອງກິນໄໝ? ກິນໄໝ? ສາວໃໝ່ເພິ່ນກະ ເພິ່ນເລືອກສີຊົມພູ ສີອັນນັ້ນ ເພິ່ນມັກກິນເນາະພີ່ນ້ອງ. ສີອື່ນກໍມັນບໍ່ແຊບບໍ່ນ້ອງ? ສີນີ້ແຊບເນາະ. ໄດ້ລົງມາແຕ່ເບຍລະຢອກ. ເລືອກສີໄດ້ເນາະ ສີບໍ່ ແຕ່ລະສີມັນລົດແຕກຕ່າງກັນເນາະ. ບ່າວໄທກິນສີນີ້ພີ່ນ້ອງ ແຕ່ວ່າແຕ່ລະລົດມັນບໍ່ຄືກັນພີ່ນ້ອງເອີຍ. ໄອຕິມ ຫຼືວ່າໄອສະຄຣີມ ຕົວນີ້ລົດຈັກ ກະແລັມ ຕົວນັ້ນລົດຖີບ ອັນນີ້ມໍເຕີໄຊ ຈັກກະຍານຍົນ. ໄດ້ຂະໜົມຄືບໍ່ຍອມມາກິນ. ນ້ຳພີ່ນ້ອງບໍ່ຊື້ ພີ່ນ້ອງເອົາກິນອັນນັ້ນແລ້ວບໍ່? ກິນໄດ້ນ້ອງຫຼ້າ ນ້ອງສາວໃໝ່ ອີ່ມແລ້ວບໍ່ ຫຼືວ່າແນວໃດ? ກິນຍັງບໍ່ເບິດພີ່ນ້ອງເອີຍ. ຕັ້ງແຕ່ເມື່ອວານເຖິງ ຫຼາຍໆ ກິນອະໄລ ແຮ່ງກິນແຄ່ນິດໜ້ອຍ. ກິນ ຈະໂຕໄລ່ຢ່າງໃນນະ. ກິນໄມ່ເຍີະ ກິນ ກິນນິດໆ. ຍິ້ມລະ ຍິ້ມລະໄມ ແອບແບວ ແອບແບວ ເອົາແອບລະ. ບໍ່ ພີ່ນ້ອງ ກິນບໍ່ເບິດລະພີ່ນ້ອງ ຊື້ຫຼາຍເນາະພີ່ນ້ອງເນາະ. ທາງລູກພີ່ເຮົາຈັດເຕັມທີ່ເນາະມື້ນີ້. ໃຫ້ນ້ອງ ອັນ ຫຼານຂະໜົມ ຫຼານໂຕໄວ້ ຮະ? ຕຸກ ຕຸກ ກະມາຮຽນ ກະ ຍັງຊິເອົາຫຍັງ ເອົາເບັດບໍ່? ຊິເອົາເບັດໄປຕຶກ. ກັນເນາະ ຄຸນຕົງ. ໂອ້ ເຫຼືອຫຼາຍອີ່ຫຼີ. ໂອ້ ໄປໄດ້ສູບບຸຫຼີ່ບໍ່? ເຮົາຈະ ໄປໄດ້ນະ. ໂອ້ຍ ດີນະ. ດູດບຸຫຼີ່ຕົງນີ້ກໍໄດ້ ໄມ່ໄປກໍໄດ້. ທຳໄມ? ໄມ່ໄປກໍໄດ້. ໄມ່ໄປໄຫນ ຢູ່ນີ້ເອງ ຢູ່ເສີຍໆ. ເອີຍ ແຄ່ປາເມື່ອກີ້ ທີ່ນ້ອງແຊ່ນ້ຳເອົາໄວ້ບໍ່? ແຊ່ມັນເປັນໄຂ່ ພີ່ນ້ອງ ບໍ່ຕິດໄຟໄວ້ ມັນກໍອອກໄຂ່ເລີຍ. ປ້າ ໜູລາກິນນີ້ນະ ໄມ້ ສອງ ສີ່ ຫົກ ເປື່ອຍຢູ່ນະ. ຍັງຊິລະ ກິນໃຫ້ເບິດເດີນ້ອງ. ສອງ ມັນຊິເປື່ອຍແລ້ວ ກະແລັມກັນນະ. ເຈັດນະ. ໂອ້ ລົດພີ່ນ້ອງເອີຍ ລົດຫຼາຍໆ ພີ່ນ້ອງ. ເປື່ອຍ. ລູກພີ່ຈັດເຕັມທີ່ມື້ນີ້ ກິນມື້ນີ້ນະ. ຕອນແທງກໍເຮັດຕົ້ມອີກ. ເອົາໄໝອະ? ກິນແລ້ວມັນຊິເປື່ອຍ ກິນໃຫ້ເບິດ. ເອົາມາໃສ່ເລີຍ. ປາໄຊ ອີ່ມເລີຍ ນ້ອງວ່າອີ່ມແລ້ວນະ. ວ້າ ລົດຫຼາຍອີ່ຫຼີມື້ນີ້ພີ່ນ້ອງເອີຍ. ເບິດ ກັນເບິດແລ້ວ ມັນເບິດ ບໍ່ເຫັນນະຄືນນີ້ ບໍ່ເຫັນນະ. ໂອເຄ. ອັນນີ້ ເຈົ້າຄົນນີ້. ບ້ານຫຼັງນີ້ໄມ່ມີນ້ຳປະປາ? ໄມ່ມີ. ແຖວນີ້ມີໄໝ? ໄມ່ມີເລີຍ. ໄມ່ມີ. ແລ້ວທຳໄມເຫັນເຂົາໃສ່ຢາງເຍີະໆ? ເພາະນ້ຳໃຕ້ດິນ ເຂົາເຈາະນ້ຳບາດານ. ອໍ ເຈາະ ເຈາະບໍ່. ເຈາະບໍ່ແລ້ວກໍໃສ່ໄດ ໄດດູດຂຶ້ນ. ມໍເຕີດູດຂຶ້ນມາ. ຢ້ານເນາະ ມັນຢູ່ໄກ. ກົວຂະໂມຍ ກົວຂະໂມຍ. ແມ່ນ ຕົງນີ້ ເກີບນ້ອງຢາກໃສ່ ມັນຈະໃສ່ ຂາດ. ໂອ້ ແນ່ນອນ ຖ້າໄວ້ຕົງນັ້ນລະຂະໂມຍ ຂະໂມຍເຍີະ. ກົວອະໄລ ກົວລຸ້ນອະໄລຂະໂມຍ ລຸ້ນໝູ ໝູນ້ອຍ. ໃຊ່ ໄອ້ໝູນ້ອຍກິນອະໄລ? ກິນຫຍ້າ ກິນອະໄລ ແບບດຸດໆໄປ ແບບ ກິນຕາມຫຍ້າ ຫຍ້າ. ທີ່ຫຼັງຄາມີນົມຈືດ ໂອລ້ຽງໄໝ? ນົມໂອລ້ຽງ ໂອລ້ຽງ ໂອລ້ຽງອະ ເປັນກ່ອງຢ່າງນີ້. ເປັນນົມຈືດອະ ເປັນຮູບພາບເປັນໂອລ້ຽງ ໂອສີແດງອະ. ອໍ ມີ ນີ້ໜ້າຈະກິນ ໝູນ້ອຍໜ້າຈະກິນ ກິນ ກິນຢູ່. ຢາກຫຼິ້ນກັບໝູນ້ອຍ ໜ້າຮັກ ຕົວເລັກໆ ໜ້າຮັກ. ເຫັນເດ ເຫັນເດ ເພ ອະໄລ ໝາ ແມວ ໝູ ຕົວນ້ອຍໆ ອະ ໄມ່ໄຫວເລີຍ ຢາກຫຼິ້ນ. ບ້ານເຂົານ້ຳມາຈາກໄຫນ? ບ້ານນີ້ ນີ້ ນ້ຳໃຊ້ອະ ມາຈາກໄຫນ? ນີ້ ນ້ຳ ກັນ ນ້ຳອັນ ບໍ່ ເຈາະ ໃຊ້ດ້ວຍກັນ ໃຊ້ດ້ວຍກັນ ນີ້ດີກວ່າ ໄມ່ມີນ້ຳລຳບາກເລີຍ. ໃຊ່ ເຫັນບາງທີຕ້ອງໄປໄກເອົານ້ຳມາ ແຕ່ກໍລຳບາກຈ້ະ ໄມ່ມີນ້ຳ ລຳບາກ. ໄມ່ມີນ້ຳ ໄມ່ມີໄຟຈະລຳບາກ. ເຂົາຈະເຈາະແລ້ວຈະເກັບຕັງແລ້ວກໍມາໃຊ້ລວມກັນ. ຢ່າງນີ້ກໍດີ ຢ່າງນີ້ໄມ່ຕ້ອງໄປລົງທຶນເຍອະ ແບ່ງກັນໃຊ້. ສາວຫຼ້າໄປໃສເນາະ? ສາວຫຼ້ານີ້ມາຢູ່ນຳອ້າຍບ່າວເພິ່ນບໍ່? ໂອ້ ເພິ່ນຊິເຮັດກິນບໍ່? ນ້ອງໃໝ່ ກະເອົາເບິດບໍ່ກິນ ບໍ່ເບິດແລ້ວເນາະ ຍອມແລ້ວ ຍອມແພ້ແລ້ວ ກິນບໍ່ເບິດເລີຍ ເຍອະແຍະ. ຢ່າຍອມງ່າຍນະ ຢ່າຍອມ ຢ່າຍອມງ່າຍນະ ຕ້ອງກິນໃຫ້ໝົດນີ້ ຢ່າຍອມ ຢ່າຍອມ ຕ້ອງສູ້ເຂົາ. ຫຼາຍອີ່ຫຼີພີ່ນ້ອງເອີຍ ກະກິນບໍ່ເບິດພີ່ນ້ອງ ເດັກນ້ອຍກະ ເພາະວ່າໝູ່ບ້ານນີ້ເດັກນ້ອຍບໍ່ຫຼາຍພີ່ນ້ອງ ບໍ່ຫຼາຍ ກະກິນບໍ່ເບິດເນາະ. ເດັກນ້ອຍໄມ່ເຍອະ ແລ້ວກໍຢ່າງໜຶ່ງຄື ຄົນໂຕກໍກິນໄມ່ເຍອະ. ໃຊ່ ໄມ່ເໝືອນທີ່ໜຸ່ມ ຖ້າເດັກນ້ອຍເຍອະ ຄົນໂຕກິນເຍອະ. ຄົນໂຕກິນເຍອະ ໄປທີດຽວ ຊື້ຂະໜົມມາ ຢ່າງນ້ອຍຕ້ອງສີ່ໃບ ສີ່ໃບ. ແຕ່ໄປທຸກຄັ້ງຢ່າງນ້ອຍກໍຕ້ອງສີ່ໃບ ສາມສີ່ໃບ ຊື້ເຄື່ອງດື່ມ ຊື້ຂະໜົມອັນນີ້ສີ່ໃບ ໄມ່ບໍ່ລວມເບຍນະ ເບຍຕ່າງຫາກ. ເບຍຢ່າງນ້ອຍສີ່ໃບ ເບຍສອງໃບກວ່າ ສອງໃບກວ່າ ປະມານສອງໃບເຄິ່ງເນາະ ສອງໃບເຄິ່ງ ສາມໃບ. ແຕ່ທີ່ໄດ້ຄຸນຂະໜາດເອົາລົດ 10 ໂລໃຊ່ໄໝ ລາກມາເຖິງນັ້ນນະ ຄ່າໃຊ້ຈ່າຍກໍໄມ່ຄຸ້ມດຽວ ເອົາກໍຈ້າງລົດ ເໝົາລົດອີກຕ່າງຫາກ ຕ້ອງເປັນພື້ນທີ່ໃຫຍ່ໆ ພື້ນທີ່ໃຫຍ່ໆ ລຽບໆ ອະ ໄປທີດຽວເລີຍ ໄປທີດຽວເລີຍ ອັນນີ້ວັນໜຶ່ງອະ ຈະໄດ້ຢູ່. ສາວຫຼ້າຮ້ອນບໍ່ສາວຫຼ້າ? ຄືປ່ຽນເຄື່ອງແຂນ ໃສ່ເສື້ອແຂນສັ້ນ. ມີກ່ຽວເຂົ້າ ໃຊ້ມືກ່ຽວ ຮ້ອນເນາະ ເອົາໄດ້ເຄິ່ງໝົດເລີຍ. ອາກາດຮ້ອນ ເຈົ້າມີພັດລົມບໍ່? ແຕ່ວ່າບໍ່ໄດ້ດຶງໄຟມາລົງມາຢູ່ຕູບນີ້ ດຶງໄຟມາແລ້ວກໍສຽບຢູ່ນີ້ກໍ ສຽບເດ້ໄຟ ໄຟຢູ່ເຕົາ ສຽບສາຍ ສຽບສາຍ ລະ ສຽບໄຟຢູ່ເຕົາ. ໄດ້ແລ້ວ ອ້າຍຖາມຊື່ໆ ໄດ້ແລ້ວ. ແນວຊິນ້ອງຮ້ອນດອກ ເຫັນຊິນ້ອງແກະເສື້ອແກະຫຍັງ ທຳມະດາຢູ່ ໄດ້ ຢູ່ໄດ້. ແຕ່ນ້ອງເຫື່ອສັດອອກເລີຍ ນ້ຳໄຫຼອອກຕະຫຼອດ. ຕ້ອງຊິນກັບອາກາດນີ້ ຕ້ອງຕາມທຳມະຊາດທີ່ດີທີ່ສຸດ. ເອົາ ກິນໃຫ້ນ້ອງຫຼ້າ ກິນບໍ່ເບິດບໍ່ນ້ອງຫຼ້າ? ນ້ອງຫຼ້າຄຳແພງ ກິນເບິດບໍ່ນີ້? ກິນໃຫ້ເບິດເດ້ເຈົ້າ. ສາວໃໝ່ວ່າກິນບໍ່ເບິດແລ້ວນີ້ ຍອມແລ້ວສາວໃໝ່ວ່າ. ມີແຕ່ ຍັງແຕ່ນ້ອງແລ້ວຍັງບໍ່ຍອມໃຫ້ນ້ອງກິນເບິດ. ອ້າຍໃຫຍ່ເພິ່ນຊື້ໃຫ້ກິນເລີຍ ກິນໃຫ້ເບິດ. ກິນໄມ່ໝົດໄມ່ໄດ້ ຕ້ອງໃຫ້ໝົດ. ຄລິບນີ້ກໍມີແຕ່ມານັ່ງລົມນ້ອງໆ ແລ້ວກໍພາທັງ FC ເພິ່ນເນາະ ມານັ່ງລົມກັບນ້ອງໆ ນີ້ລະພີ່ນ້ອງເນາະ. ບ່າວໄທກໍຊິໄດ້ຈົບຄລິບໄວ້ສ່ຳນີ້ເນາະພີ່ນ້ອງເນາະ. ມີແຕ່ນັ່ງລົມກັບນ້ອງໆ ນີ້ລະພີ່ນ້ອງ ແລ້ວກໍໃຫ້ອ້າຍບ່າວເພິ່ນລົມສາວໆ ເນາະ ສາວເສື້ອຂາວວ່າຊັ້ນ ໂອ້ຍ ວ່າຊັ້ນ ຕິດໃຈ ຕິດໃຈສາວເສື້ອຂາວ ຫຼືສາວເສື້ອຂຽວອ່ອນ ເສື້ອຂຽວອ່ອນບໍ? ເຕັ້ນແດ່ບາດໜຶ່ງ ເຕັ້ນແດ່ບາດໜຶ່ງ ເຕັ້ນກ່ອນ ເຕັ້ນກ່ອນບາດໜຶ່ງວ່າຊັ້ນພີ່ນ້ອງເອີຍ. ບ່າວໄທກໍຊິໄດ້ປິດຄລິບກ່ອນເນາະພີ່ນ້ອງເນາະ ເຈີກັນຄລິບໜ້າເດີພໍ່ແມ່ພີ່ນ້ອງເນາະ. ບາຍບາຍ FC ເດີນ້ອງ. ພີ່ນ້ອງ ນັ່ງກິນຂະໜົມກ່ອນພີ່ນ້ອງເອີຍເນາະ.